ཨིན། ཀ་སི་ཏི་དབྱངས་ཅན་སྒྲོལ་མ་ན་གནས་ཚུལ་སན་ན་མཛད། སྲིད་སྐྱོང་གཞོན་པ་བི་རི་གེ་ཌི་ཡར་ཌོག་ཊར་བི་ཨར་མི་ཤྲའི་ལས་ཁུངས་སོ་སོའི་དྲུང་ཡིག་ཀུན་དང་མཉམ་པོ་བསྐྱར་ཞིབ་ཚོགས་པ་ཞིག་འབོད་ད་མཛད་དེ། གཙོ་གཞུང་དང་དབུས་གཞུང་མངའ་སྡེའི་འཆར་གཞི་ཕན་ཐོགས་མི་མང་སུ་ཚང་མ་ལ་ཀུན་སྙོམས་དང་མཉམ་པོ་ཐོབ་བཅུག་ཅེས་ལ་ཤུགས་རྒྱབ་པ་མཛད་དེ་ནོག། གླེ་རྫོང་ངི་ནང་ང་དངུལ་མཛོད་ཁང་བརྒྱུད་དེ་གཙོ་གཞུང་ངི་འཆར་གཞི་ལག་ལེན་ནེ་ཁྱོང་ཡོད་མཁན་ནི་སྐོར་ལ་རྫོང་དཔོན་ཤྲི་ཀན་སུ་སེ་བསྐྱར་ཞིབ་མཛད་དེ་ནོག། གཞུང་ངི་སེ་ནིག་སློབ་གྲྭ་སོ་མ་ཕེ་ཅེས་ལ་ལ་སི་སྲོལ་ལིན་ཡོད་མཁན་བོ་སྣང་བ་སལ་ཏེ་ནོག། ཀ་སི་ཏ་གནས་ཚུལ་ཀུན་ཞིབ་གསལ་དང་མཉམ་པོ་སན་ན་མཛད། སྲིད་སྐྱོང་གཞོན་པ་བི་རི་གེ་ཌི་ཡར་ཌོག་ཊར་བི་ཨར་མི་ཤྲའི་ལས་ཁུངས་སོ་སོར་བརྒྱུད་དེ་ས་ཞིང་ཡར་རྒྱས་སི་ནང་ང་ཙམ་ཞིག་གྲུབ་སྟེ་ཡོད། དེ་སྐོར་ལ་དྲུང་ཡིག་དང་མཉམ་པོ་བསྐྱར་ཞིབ་མཛད་དེ་ནོག། གཙོ་གཞུང་དང་དབུས་གཞུང་མངའ་སྡེའི་འཆར་གཞི་ཕན་ཐོགས་ཀུན་མི་མང་དང་ཐག་རིང་སི་ཡུལ་ཁག་ཚུགས་པ་འཕྲོད་བཅུག་ཅེས་ལ་ཤུགས་རྒྱབ་པ་མཛད་དེ་ཞིག་ཁོང་ངི་ལས་ཁུངས་སོ་སོའི་དྲུང་ཡིག་ཀུན་ནི་དམིགས་གཞི་བོ་ལ་དྭགས་སི་མི་མང་ཀུན་ལ་རོགས་མཛད་ཅེས་པོ་ཨིན་ནོག་མོལ་ཏེ་ནོག། སྲིད་སྐྱོང་གཞོན་པས་ལ་དྭགས་པ་ཚང་མ་ལ་གཞུང་ངི་འཆར་གཞི་ཕན་ཐོགས་ཐོབ་ཅེས་པོ་འོས་པ་ཨིན་ནོག་མོལ་ཏེ་ནོག། སྲིད་སྐྱོང་གཞོན་པས་ཨབ་རིལ་ཟླའི་ནང་ང་ཇི་20 ནང་ལོགས་ག་ཝའི་20་ཆ་ཅེས་ཨིན་མཁན་གུན་ནའི་ན་བོར་ཏེ་གླེ་གྲོང་ཁྱེར་རི་ནང་ང་ས་ཞིང་ངི་ཅ་ལག་གི་ཁྱིམ་ས་གུན་དང་ཡུ་ར་འགགས་ཏེ་ཡོད་མཁན་གུན་ལགས་མོ་ཅོ་ཅེས་ལ་བཀའ་སྤེལ་ཏེ་ནོག། ཨིན་ན་དུས་ལ་ཁོང་ངི་དྲུང་ཡིག་གུན་ལ་ལས་ཁུངས་སོ་སོའི་ནང་ང་ལས་སྣེ་ཀ་མེད་མཁན་ནི་ལས་བྱེད་པ་གུན་ཚིར་ཀའི་ནང་ཁྱོང་ཅེས་ལ་བཀའ་སྤེལ་ཏེ་ནོག། ཁོང་ངི་མི་མང་སི་ལྡམ་མཁན་ནི་དབུ་སྐྱོང་ཞིག་ཨིན་འགྲོ་དཔོན་པོ་ཆེན་མོ་ཞིག་ཨིན་འགྲོ་སུ་ཚང་མ་ལ་དམིགས་བསལ་ལི་སྐྱེལ་འདྲེན་ནི་ཚིར་ཀ་འགག་སྐྱིལ་མ་ཏང་ང་མི་མང་ལ་དོན་མེད་དི་འགག་ནགས་མ་སྟན་མོལ་ཏེ་བཀའ་སྤེལ་ཏེ་ནོག། སྲིད་སྐྱོང་གཞོན་པས་ལ་དྭགས་སི་ཀའུཊ་བ་ཊ་ལི་ཡན་1་ནི་དཔོན་པོའ་ཨེན་སི་སི་ཀེ་ཌེཊ་བུ་ཚ་བུ་མོ་12་12་ཅན་ནི་སྡེ་ཞིག་ཉེ་འཁོར་རི་ནེ་ཝལ་སི་ཊེ་ཤན་ནི་ཀ་སྦྱོང་བརྡར་ལ་བཀལ་ཅེས་ལ་ཐོ་ཅོ་ཅེས་ལ་བཀའ་སྤེལ་ལ་མཛད་དེ་ནོག། སྲིད་བློན་ན་རེན་དར་མོ་དིས་འགོ་འཛུགས་མཛད་མཁན་ནི་Millet for Opportunity in Natural Farming ངི་སྐོར་ལ་འཛམ་གླིང་སྤྱི་ལྡན་ནི་བགྲོ་གླེང་ངི་ནང་ང་ཀེ་ཝི་ཀེ་སྟག་སྣ་རྐྱང་མདའ་ཐུགས་ས་མཛད་དེ་ནོག། ཨི་ཏུས་ཤང་སྒམ་ཡུལ་ལི་ས་བད་པ་18་དང་ཚན་རིག་པ་ཡང་ལས་བྱེད་པ་གུན་ཁག་ལེན་ཏེ་ནོག། ཨིན་ན་ཏུས་ལ་ཀེ་ཝི་ཀེ་དཔོན་པོ་ཆེན་མོ་པྲོ་ཕེ་སར་ཌོག་ཊར་ཕེ་རོ་ཟ་དིན་ཤེག་གིས་ས་བད་པ་གུན་ལ་ཆ་འབྲུ་སྣ་ཙམ་ཞིག་ཁག་ཅན་ཨིན་ཏེ་སྐོར་ལ་ཧ་གོ་སལ་ལ་མཛད་དེ་ནོག། ཡང་ཌོག་ཊར་ས་བི་ཡ་ཨ་སི་མ་ཌོག་ཊར་ཀུན་བཟང་ལྷ་མོ་དང་འཇིགས་མེད་ལྷ་སྐྱིད་གུན་ནི་ཆ་འབྲུ་སྣ་སི་ཟས་བཅུད་དང་ཁམས་བདེ་ཕན་ཐོགས་གུན་ནི་སྐོར་ལ་ཤད་ད་མཛད་དེ་ནོག། རྟིང་མཇུག་པའི་ཀ་ཀེ་ཝི་ཀེ་ཚན་རིག་པ་དང་ས་བད་པ་གུན་དང་མཉམ་པོ་ཞལ་འཛོམས་ཤིག་གང་གྲ་སྒྲིག་མཛད་དེ་ནོག། དངུལ་མཛོད་ཁང་དང་རྒྱུ་ནོར་རི་སྐོར་རི་གཙོ་གནས་གུན་ནི་ཕྱོགས་ནེ་གཞུང་ངི་འཆར་གཞི་ལག་ལེན་ན་ཁྱོང་ངིན་ཡོད་མཁན་ནི་སྐོར་ལ་རྫོང་དཔོན་ཤྲི་ཀན་སུ་སེ་རྫོང་ངི་ལྡན་ནི་བསྐྱར་ཞིབ་ཚོགས་པ་ཞིག་འབོད་ད་མཛད་དེ་ནོག། ལིཌ་བེངཀ་མེ་ནེ་ཇར་ལེ་ཚེ་རིང་ཨང་མེ་རྫོང་དཔོན་ལ་དངུལ་མཛོད་ཁང་སོ་སོའི་ཕྱོགས་ནེ་ལས་ཀ་ཁག་ཅན་དང་ཁག་ཅན་མེད་མཁན་ནི་ཁག་གི་ནང་ཕྱག་ལས་སྒྲུབ་སྟེ་ཡོད་མཁན་ནི་སྐོར་ལ་ཤད་ད་མཛད་དེ་ནོག། ལིཌ་བེངཀ་མེ་ནེ་ཇར་རི་ས་ཞིང་བད་སྐྱེད་ཡོན་ཏན་ཁང་པ་ཤུགས་དང་ཚེ་ཕི་ཏི་ལས་སྣེ་འཆར་གཞི་དཔེར་ན་ NRLM, NULM, PM SVANidhi, PMEGP, PMFME གུན་ནི་ནང་ང་ཕྱག་ལས་མཛད་ཚར་ཏེ་ཡོད་མཁན་ནི་སྐོར་ལ་ཤད་ད་མཛད་དེ་ནོག། ཨིན་ན་ཏུས་ལ་དངུལ་མཛོད་ཁང་ངི་དཔོན་པོ་གུན་ནི་ཨི་ལས་ཁག་གུན་ནི་ནང་ང་ཙམ་ཞིག་སྒྲུབ་སྟེ་ཡོད་ཡང་རྟིང་ཞིན་ཨི་ཐོག་ག་ཡར་རྒྱས་བཏང་ཅེས་སི་ཕིའ་ཀ་ཟུག་ལས་སྲིད་ཞིག་སྲོལ་ཅེས་ཨིན་ཏེ་སྐོར་ལ་ཤད་ད་མཛད་དེ་ནོག། སི་ཌི་རེ་ཤོའི་སྐོར་ལ་ཤད་ད་མཛད་དེ་ཞིག་དང་དག་སའི་རིང་ལ་སི་ཌི་རེ་ཤོ་146་ཡོད་དེ་ནོག་མོལ་ཏེ་ནོག། ཨི་ཏུས་རྫོང་དཔོན་ནི་སི་ཌི་རེ་ཤོ་མང་ང་ཅོ་ཅེས་སི་ཐོག་ག་ལས་སྲིད་སྲོལ་ཅེས་དང་དངུལ་མཛོད་ཁང་ངི་དཔོན་པོ་གུན་ལ་བཀའ་སྤེལ་ཏེ་ནོག། རྫོང་དཔོན་ནི་དངུལ་མཛོད་ཁང་གུན་ལ་གླེ་རྫོང་ངི་ནང་ང་ཚེ་ཕི་ཏི་ལས་སྣེ་སྐབས་ཕིང་ཅེས་དང་ཚོང་སྡེ་ཡར་རྒྱས་བཏང་ཅེས་ལ་གཙོ་གཞུང་ངི་འཆར་གཞི་ལག་ལེན་ན་ཁྱོང་ཅེས་སི་ནང་ང་སྣང་ང་སྐྱར་ཏེ་ཕྱག་ལས་མཛད་ཅེས་ལ་མོལ་ཏེ་ནོག། འཆར་གཞི་ཕན་ཐོགས་མང་ང་མི་མང་གུན་ལ་ལེབ་ཅུག་ཅེས་དང་དངུལ་མཛོད་ཁང་ངི་ཕན་ཐོགས་གུན་ནི་སྐོར་ལ་རྒྱུས་ཡོང་ཅུག་ཅེས། སྒམ་ཡུལ་གུན་ནི་ནང་ང་ཧ་གོ་བཏང་ཅེས་ལ་འབྲེལ་ཡོད་དཔོན་པོ་གུན་ལ་བཀའ་སྤེལ་ལ་མཛད་དེ་ནོག། ཨི་གནས་ཚུལ་གུན་ཨོལ་ཨིན་ཌི་ཡ་རེ་ཌིའོ་གླེ་ན་གསན་ཅེས་ལ་ཕུལ་ལིན་ཅིག་བཏང་ཨིན། གཞུང་ངི་ཡུལ་གང་པོའི་ནང་ང་སེ་ནིག་སློབ་གྲྭ་སོ་མ་ཕེ་ཅེས་སི་ཕིའ་ལས་སྲིད་སྲོལ་ལིན་ཡོད་མཁན་ལ་སྣང་བ་སལ་ཏེ་ནོག། ཨི་སློབ་གྲྭ་གུན་ཟུང་འབྲེལ་ལ་སྒེར་རི་ཚོགས་པ་ཏེ་མ་ན་སྒེར་རི་ལྡན་ནི་ཀ་ཡང་རྒྱལ་ཁག་གི་སློབ་གྲྭ་ཁང་དང་མཉམ་པོ་ཕེ་ཅེས་ཨིན་ནོག། སེ་ནིག་སློབ་གྲྭ་ཕེ་ཅེས་ལ་ཁག་ཅན་ནི་དགོས་འདོམས་དང་མཉམ་པོ་སེ་ནིག་སུ་ཀུལ་སོ་སའི་ཊི་དང་ཆ་དོན་ནི་ཀ་ཕྱག་རྟགས་མཛད་དགོས་ཏེ་ཡོང་དགོས་ཏེ་ནོག། ལོ་གསར་པའི་ནང་ང་བྲིས་ཏེ་ལན་སལ་ལ་མཛད་དེ་ཞིག་དང་སྲུང་སྐྱོབ་བི་བློན་པོ་གཞོན་པ་ཨ་ཇེ་བྷ་ཊིས་སེ་ནིག་སློབ་གྲྭ་ཚོགས་པ་ཏེ་མ་ན་སྲུང་སྐྱོབ་བི་བློན་ཁོངས་དང་མཉམ་པོ་ པོ་དགོས་འདོམ་མི་སྣང་བའི་ཕི་ཡ་ཞུ་གུ་གུན་མཛད་དེ་སྟིང་ནེ་དག་ས་ཚུག་པ་བསྡོམས་སློབ་གྲྭ་18་དང་མཉམ་པོ་ཆ་དོན་ནི་ཡིག་ཆའི་ཀ་ཕྱག་རྟགས་མཛད་ཚར་ཏེ་ཡོད་མོལ་ཏེ་ནོག། ཁོང་ངིས་སྔོན་མའི་ཚིར་ཀ་ནང་བཞིན་ཡུལ་གང་པོའི་ནང་ང་བསྡོམས་སེ་ནིག་སློབ་གྲྭ་33་ཕེས་ཏེ་ཡོད་ཀ་ཡོད་དེ་ནོག་མོལ་ཏེ་འཛོམས་རེ་ནང་ང་ཤད་ད་མཛད་དེ་ནོག། སྲིད་བློན་ན་རེན་དར་མོ་དིས་མན་ཀི་བཱད་དི་དམིགས་བསལ་ལི་སྒྲིག་རིམ་མི་ཁག་རི་སད་ཅན་རིགས་སན་ཅེས་ལ་ཕུལ་ཅིག་བཏང་ཡོད། लोग, आवाज और सीधा संवाद, यानी हमारे, आपके, हम सबके मन की बात। जी हाँ, ऐसे ही करोड़ों लोगों से जुड़ते हैं हमारे प्रधानमंत्री आकाशवाणी पर हर महीने के आखिरी रविवार को मन की बात कार्यक्रम के साथ। 3 अक्टूबर 2014 को शुरू हुआ ये सिलसिला इस बार अप्रैल में अपनी 100वीं कड़ी के साथ जारी रहेगा। इस अवसर पर आकाशवाणी इस विशेष कार्यक्रम से प्रधानमंत्री के कुछ ऐसे चुनिंदा संबोधनों को प्रस्तुत करने जा रहा है, जिन्होंने देश को नई राह दिखाई। कार्यक्रम की सातवीं कड़ी में प्रस्तुत है मन की बात का ऐसा ही एक अंश। भारत को गांवों का देश कहा जाता है और गांवों की रीढ़ हैं किसान। प्रधानमंत्री नरेंद्र मोदी ने सत्ता संभालते वक्त देश के किसानों की हालत सुधारने का संकल्प लिया था। उन्होंने किसानों से रोजाना के साथ ही उनकी जिंदगी की तमाम समस्याओं की जानकारी मांगी। बदले में किसानों ने उनसे कई तरह के सवाल पूछे। उन्हीं सवालों का जवाब देते हुए प्रधानमंत्री ने मार्च 2022 में किसानों को भरोसा दिलाया कि उनकी दिक्कतों का समाधान किया जाएगा। मेरे किसान भाइयों बहनों, मैं आपको विश्वास दिलाता हूं कि आपने जितनी बातें उठाई हैं, जितने सवाल पूछे हैं, जितने भिन्न-भिन्न पहलुओं पर आपने बातें की है, मैं उन सब के विषय में पूरी सरकार में जागरूकता लाऊंगा, संवेदना लाऊंगा। मेरा गांव, मेरा गरीब, मेरा किसान भाई, ऐसी स्थिति में उसको रहने के लिए मजबूर नहीं किया जा सकता। ནུབ་རི་ཨ་ར་ནི་གོར་མི་ནང་ང་ཤེས་རིག་བསྐྱར་གསོའི་ལས་གྲྭ་དང་སྐད་ཡིག་ཧ་གོ་ཏང་ཅེས་སི་སྒྲིག་རིམ་བདུན་ཞག་ཅིག་གི་ཕི་ཡ་གྲ་སྒྲིག་མཛད་དེ་ཡོད་ཁན་བོ་དེ་རིང་དང་ཐོན་ཏེ་ནོག། འི་ལས་གྲྭ་བོ་མར་ཤི་ཚེས་9འི་ཞག་ག་འགོ་འཛུགས་སོང་སྟེ་ནོག། ལ་དྭགས་རང་སྐྱོང་ཚོགས་པ་དང་ཤེས་རིག་ལས་སྡེ་གླེ་གཉིས་ཀའི་ཟུང་འབྲེལ་ལ་གྲ་སྒྲིག་མཛད་ཁན་ནི་ཤེས་རིག་བསྐྱར་གསོའི་ལས་གྲྭའི་ནང་ང་བསྡོམས་མི་གྲངས་100་ཞིག་གི་ཁག་ལེན་ཏེ་ནོག། ལ་དྭགས་སི་སྤྱི་དང་སྤྱི་ཚོགས་སི་ཤེས་རིག་སྐྱོབ་ཅེས་དང་ཡར་རྒྱས་གོང་འཕེལ་མཛད་ཅེས་སི་དམིགས་གཞི་དང་མཉམ་པོ་གྲ་སྒྲིག་མཛད་དེ་ནོག། དགའ་སྐྱིད་མཐུན་འབྲེལ་ཚོགས་པ་ཨ་ར་ནུ་གོང་མའི་ཁྲི་པས་པ་ན་མིག་ས་གནས་སི་སྤྱི་འཐུས་ཚེ་རིང་བསམ་གྲུབ་བ་གཞོན་སྐྱེས་སི་ཕན་ཐོགས་ཀུན་ནི་ཕི་ཡ་ཤེས་རིག་གི་སྐོར་ལ་བདུན་ཞག་གཅིག་གི་ལས་གྲྭ་གྲ་སྒྲིག་མཛད་ཅེས་པོ་ཐུགས་རྗེ་ཆེ་ཞུ་བ་མཛད་དེ་ཡོད་དེ་ནོག། བ་སྒོའི་ཏུང་ལུང་དང་ངེ་པ་རི་རྒྱ་ལམ་གཙོ་གཞུང་གི་འཆར་གཞི་PMGSY་ནང་ལོགས་ས་བཞེངས་མཛད་ཅེས་ལ་སྣང་བ་ཐོབ་བཅུག་ཅེས་སི་ནང་འབད་བརྩོན་མཛད་ཅེས་ལ་བ་སྒོའི་མངའ་སྡེ་དབུ་སྐྱོང་འགོ་པ་དང་ཡུལ་མི་ཡང་ངེ་འགོ་པ་མངའ་སྡེ་དབུ་སྐྱོང་དང་ཡུལ་མི་ཚང་མའི་ཕྱོགས་ནས་མེམ་བར་པར་ལི་མེན་འཇམ་དབྱངས་ཚེ་རིང་རྣམ་རྒྱལ་སྡེ་དཔོན་བཀྲ་ཤིས་རྒྱལ་མཚན་དང་བ་སྒོའི་སྤྱི་འཐུས་ཚེ་རིང་ནོར་བུ་ཐུགས་རྗེ་ཆེ་ཞུ་བ་མཛད་དེ་ཡོད་དེ་ནོག། གཙོ་གཞུང་སྲུང་སྐྱོབ་པའི་དམག་མི་ཀུན་ལ་པེ་ནེ་བྱེ་བ་7000་ཀྱི་རིན་ནི་ཅ་ལག་ཉོ་ཅེས་ལ་སྣང་བ་སལ་ཏེ་ཡོད་དེ་ནོག། འི་བོ་ཌི་ཕེན་སི་ཨེ་ཀུ་ཟི་ཤན་ཀོན་སིལ་ལི་ཕྱོགས་ནས་སྣང་བ་སལ་ཏེ་ནོག། སྲུང་སྐྱོབ་པའི་བློན་པོ་རཱཇ་ནཱཐ་སིང་ངི་དབུ་བཞུགས་སྐྱོང་ངི་ནང་ཚོགས་ཁན་ནི་ཚོགས་པའི་ནང་ང་ཌི་ཕེན་སི་ཨེ་ཀུ་ཟི་ཤན་ཀོན་སིལ་ལི་སྤ་སྤེ་ཡ་སྣང་བ་སལ་ཏེ་ཨིན་ཁན་ནི་ནང་ང་པེ་ནེ་བྱེ་བ་56,000་ཆུ་དམག་གི་ཕི་ཡ་སྣང་བ་ཐོབ་སྟེ་ནོག། འི་བོ་རང་ཡུལ་ལ་གྲུབ་ཁན་ནི་བྲ་མོ་མི་སའིལ་ཤག་ཏི་ཨི་ལེག་ཊོ་ནིག་ཝེར་ཕེར་སིས་ཊམ་དང་ཡུ་ཊི་ལི་ཊི་ཧེ་ལི་ཀོབ་ཊར་མེ་རི་ཊའིམ་གུན་ཐེད་དེ་ནོག། བོག་སིང་གི་སལ་པ་སྐུ་ཞབས་བསྟན་འཛིན་རྣམ་རྒྱལ་ཕྱང་པ་བུ་མོ་གུན་ནི་འཛམ་གླིང་སྤྱི་དང་ནི་བོག་སིང་གི་འགྲན་བསྡུར་2023འི་ནང་ང་ཊེག་ནི་ཀལ་ཨོ་ཕི་ཤལ་ལི་ཚུལ་ལ་ཕྱག་ལས་མཛད་ཁན་ལ་དྭགས་པ་དང་པོ་གྱུར་ཏེ་ནོག། སྐུ་ཞབས་བསྟན་འཛིན་རྣམ་རྒྱལ་BFI་སི་ཊར་ཨོ་ཕི་ཤལ་ཞིག་བཞུགས་ཏེ་ནོག། ཡང་ཁོང་ལ་དྭགས་ཨེ་མེ་ཅུར་བོག་སིང་ཨེ་སོ་སི་ཨེ་ཤན་ནི་དྲུང་ཡིག་བཞུགས་ཏེ་ནོག། UIDAI་ཕྱོགས་ནས་ཨ་དྷར་རི་ནང་ང་ལག་ཁྱེར་རི་ཤོག་གུ་ཨབ་ཌེཊ་ཅོ་ཅེས་ལ་རིན་མེད་པ་མཛད་བཅུག་ཅེས་སི་སྣང་བ་སལ་ཏེ་ཡོད་དེ་ནོག། རྟིང་མཇུག་པའི་ཀ་གནས་ཚུལ་ཁག་ཅིག་གུན་ཡང་ལན་ཅིག་གསན་ན་མཛད། སྲིད་སྐྱོང་གཞོན་པ་བིར་གེ་ཌི་ཡར་ཌོག་ཊར་བི་ཨར་མི་ཤྲའི་ལས་ཁུངས་སོ་སོའི་དྲུང་ཡིག་ཀུན་དང་མཉམ་པོ་བསྐྱར་ཞིབ་ཚོགས་པ་ཞིག་འབོད་ད་མཛད་དུས་གཙོ་གཞུང་དང་དབུས་གཞུང་མངའ་སྡེའི་འཆར་གཞི་ཕན་ཐོགས་མི་མང་སུ་ཚང་མ་ལ་ཀུན་སྙོམས་དང་མཉམ་པོ་ཐོབ་བཅུག་ཅེས་ལ་ཤུགས་རྒྱབ་པ་མཛད་དེ་ནོག། གླེ་རྫོང་ངི་ནང་དངུལ་མཛོད་ཁང་བརྒྱུད་དེ་གཙོ་གཞུང་ངི་འཆར་གཞི་ལག་ལེན་ན་ཁྱོང་ཡོད་མཁན་ནི་སྐོར་ལ་རྫོང་དཔོན་ཤྲི་རི་ཀན་སུ་སེ་བསྐྱར་ཞིབ་མཛད་དེ་ནོག། གཞུང་ངི་སེ་ནིག་སློབ་གྲྭ་སོ་མ་ཕེ་ཅེས་ལ་ལ་ཚིག་ཧྲུལ་ལིན་ཡོད་མཁན་པོ་སྣང་བ་སལ་ཏེ་ནོག། ཨིན་ན་དང་མཉམ་པོ་ཨོལ་ཨིན་ཌི་ཡ་རེ་ཌིའོ་གླེ་ནེ་ད་གནས་ཚུལ་ཐོན་ཀ་ས་ད་འགྲེལ་བཤད་ས་ན་མཛད།